အနုပညာလောကမှာအနုပညာမျိုးရိုးမရှိဘဲ1969ခုနှစ်ကစပြီးတမန်ကြားဇလန်တွင်မှဖြတ်လျှောက်ဖြစ်သရုပ်ဆောင်ရင်းအနုပညာလောကတွေကိုစတင်ဝင်ရောက်ခဲ့သူတူဖြစ်ပါတယ်။1984ကနေ2019ခုနှစ်ထိလူချမ်းဇယုတ်ကိုပရိသတ်တွေရင်းနှီးထိရောက်အောင်သရုပ်ဆောင်နိုင်သူတူဖြစ်ပြီးခန္ဓာကိုယ်ထဲမှာအနုပညာပိုးတွေစီးဆင်းနေတဲ့အတွက်ကြောင့်ကောင်းသည်ဆိုသည်အတိအကမထားဘဲအနုပညာအလုပ်ကိုတည်တဲ့အထိလုပ်သွားမယ်ဆိုတဲ့ခံယူချက်များနဲ့အကောင်းဆုံးသရုပ်ဆောင်နေသူလူချမ်းသရုပ်ဆောင်ဦးဆိုင်အောင်တင်းရဲ့အနုပညာလှုပ်ရှားမှုများနဲ့အတူသူ့ရဲ့ရင်းနှီးစကားအသံများကို11ရုပ်တန်ရဲ့သူတို့ပြောတဲ့သူတို့အကြောင်းဆိုတဲ့အစီအစဉ်လေးကနေတင်ဆက်ပေးလိုက်ပါရခင်ဗျာ။ကဲမင်္ဂလာပါပရိသတ်ကြီးတို့ရေရိုက်ခွင်းမှာမတ်တရဆိုတာဦးဆိုင်အောင်တင်းကရိုက်ခွင်းမှာရိုက်တော့အန်တီဂျူဆိုတာအရင်တော့ဒေါ်မင်းမြခိုင်တယ်ဦးဆိုင်ကြီးတော့အခမ်းမျိုးတွေရဲရတာရဲတော့သူ့ရဲ့တူမခိုင်နေဝင်နေတွေ့တော့ခိုင်နေဝင်ကပြောတယ်ဦးဆိုင်အောင်နဲ့တွေ့တော့သူအမမဒီဇလာမှလည်းသူ့ဒီမဟာရီရဲ့လုပ်တဲ့ဥစ္စာပဲပေါ့ရိုက်ရလို့ပါဆိုဦးတဲ့အေးလို့ဦးဆိုင်ဆိုတာဘာလဲသမီးပြောပါလေဆိုဦးဆိုင်အောင်နဲ့အန်တီဂျူတဲ့ဆိုတော့မြင်းခိုင်ဒေါ်မင်းခိုင်တဲ့လောက်လာတဲ့ဇက်ရုပ်ကသမီးတို့ထီဆိုတော့ခနေဝင်နေအဲ့ဒါကအဲ့လိုပြောတော့ငါသိချက်တယ်နော်ငါ့ကိုငါလည်းချက်တယ်ငါအဲ့ဒါဆက်လို့မတို့ချက်အဲ့ဒါနိုင်ပဲဦးဆိုင်လုပ်ပြတာပါပဲသမီးကိုနှိပ်ဆက်ခဲ့တဲ့လူဆိုးဦးလေးဟုတ်သလားဆိုတာလှည့်ကြည့်လိုက်ပါပရိသတ်နဲ့ပတ်သက်ပြီးတော့အမှတ်တရရှိခဲ့တာပေါ့မရှိခဲ့လဲဆိုတော့ဟိုးတော့ကဒီကန်တော်ကြီးမှာလှေဝဲတွေပါရှိတယ်လေဝဲရှိတော့เจ้าသားကြီးဦးဆိုင်တော့ဦးဆိုင်ရတယ်တော့အဲ့လေဝဲမှာမလို့ဦးဆိုင်ရလူချမ်းတွေအကုန်လုံးအဖွဲ့ပတ်လုံကြီးယူရတာပေါ့ကွာအစင်ပြောဆိုတော့เจ้าသားလေးတွေ့တယ်ဦးဆိုင်ရတယ်အာရုပ်ရှင်တွေလူကြီးပါလားချက်ချလိုက်အောင်မသားတို့ရေမလောက်ပါနဲ့ဦးဆိုင်ရတယ်ဘာမှမတတ်ပါဘူးဆိုတော့တကယ်လို့ဦးဆိုင်ရတယ်တော့စစ်ထုတ်တဲ့လူမျိုးဆိုပြီးသွားပြီးတော့เจ้าသားနဲ့ရံဖြစ်နေဆိုမကောင်းဒါမကောင်းတာဦးဆိုင်ဒါအဲ့လိုအမှတ်တရရှိတယ်။နောက်ပြီးတော့မမတ်ရဦးဆိုင်တစ်ခုရှိတယ်။ဦးဆိုင်ရဒီနေတော့9မိုင်လေ9မိုင်နေတော့မြို့ထဲမှာသွားတော့ဘာလန်းတို့ဘာတို့ပေါ့အခုဆို35လားပေါ့အရင်တော့ပန်းဆူရပေါ့လားဦးဆိုင်တို့ပြန်ရတာပေါ့ပြန်ဗမာစီးရတယ်ဆိုဦးဆိုင်တို့ကဟိုဟီနိုယူစီးရတာ6ထပ်ရောက်မှစီးရတာ6ထပ်ရောက်မှစီးရတော့ကားတစ်စီးမှာခမလေးကဟိုကဖြစ်မှာပေါ့ရေပေါက်လေးဖြစ်မှာပေါ့သူကဦးဆိုင်ကိုတွေ့ရောตัวก้าชื่อกันมาดูถ่ายน่ะโหฮีโนนี่ตัวชื่อมาใส่น่ะไดรเวอร์หน้ามาถ่ายน่ะอุซายออนเนี่ยด้วยอ่ะอุซายออนนี่มีบาล่ะสว่าอุซายอ่ะตัวอ่ะโก้โกเคเคเมเมโก้โกนึกเสร็จแล้วอุซายออนนี่ไม่เปลืองมานะจีออกมาอุซายออนนี่ก็ไอ้ลูกมานะไม่จีอ๋อไม่กล้ามาโก้ไปตัดไปสู้เปลืองเลยสู้อุซายด้วยตัวโหยีเป็ดเลยนึกเสร็จเลยตัวก้าบอลเนี่ยบาเปลืองเลยสู้อืมไอ้อยู่นี่อ่ะยุชินเนี่ยไดรเวอร์อ่ะตั้วไปဦးဆိုင်ရဲ့အဲ့လိုအမှတ်တရကြီးအများကြီးဖြစ်ခဲ့တာပေါ့အဖေကျမ်းမာရေးအခြေအနေကအရင်လိုမကောင်းတော့ဘူးကွာပြီးတော့ဘလောက်ကြာကြာနေရမလဲဆိုတာမပြောနိုင်ဘူးပေါ့ကွာအဖေမရှိတော့ရင်လေဒါအမေကိုစိတ်ချမ်းသာအောင်ထားနော်ကျားလာတာတောင်းနေတော့ပိုးမတက်နေတော့အဲ့ပိုးအနုပညာပိုးအပြည့်ဖြစ်သွားပြီလေအပြည့်ဖြစ်တော့ဖြစ်သွားတော့ဦးဆိုင်အောင်နေတော့ဒီပိုးကြီးမကုံမချင်းသိဆုံးပါပဲအဲ့ပိုးကကုံပဲအဲ့သိဆုံးတဲ့အရွယ်ထိလောက်ကန်နေရအောင်မယ်ဆိုဦးဆိုင်အောင်နေဒီအနုပညာလုံကပြည့်ပြည့်ဝဒါပဲဦးဆိုင်အောင်လည်းကပိတ်တက်ကိုမလို့ဖြစ်လဲဆိုတော့သူတို့ကကို့မောင်းတာဦးဆိုင်အောင်လည်းကဦးဆိုင်ကပိုးတော့ခံစားလို့မရဘူးပြေးသက်တွေပြောတယ်ဦးဆိုင်ကလည်းဘာပြောလဲဆိုတော့တွေ့ရတယ်ဟာဂျာကူလီနာဘီနာဘူးကြီးလာပြီဦးဆိုင်အဲ့တော့ခံစားရင်ထဲမှာတမျိုးပေါ့ကွာခံစားလို့မရရင်ထဲမှာတမျိုးပြဖျက်စင်းစားလိုက်တဲ့အခါဘာဖြစ်လဲဆိုတော့ဩကိုဒီမုံအောင်သူတို့မုံအောင်အဲ့ဇက်ရုပ်ကြီးကိုပြီးပြောင်းလုပ်ပြီးလို့သူတို့ကမုံလို့ကိုယ်နာဘူးကြီးလို့ဂျာကူကြီးခေါ်တာခေါ်ပါစေ
ဆိုတော့ဥစားရေငနေ့ဒီသူတို့ခေါ်တာဟုတ်လေဟိုဘာမှရေနဲ့မခံစားတော့အရင်တော့နေသွားလို့ရှိရင်ကာကြီးဆုံးတော့နေကာကြီးနေရဲတော့နေရဲတော့ဟိုသွားတယ်ရက်20တက်လာတော့သွားတယ်နေရောက်ပြီဆိုရင်တဘောရှမ်းပြီလို့ဘာလို့ကလောတောင်ကြီးရောက်ဆိုဥစားရေပါဝိုင်းရင်ကောင်းလေးသိမုံတာဥစားရေအောင်တဲ့တော့သိမုံတာပါလာမြဲမြဲဒီလိုမျိုးပါလာမြဲ ตัวอู้ไซโก้ตุ้ยน่ะเนี่ยตลอดเลาะว่าโหนึกเสร็จแล้วมันไม่ใช่เหรอโหออโต้เยอะมันไม่ลงกว่าสอจอกเลยจอกดาวจอกอยู่ตัวเราหมดแล้วนอกจาแล้วไอ้อู้ไซโก้ทีโหลเนี่ยมาคนเนี่ยเซลล์นี่แล้วดะบะลองนี่เซลล์แล้วเนี่ยตัวว่าโหไซตุ๊สึดดักก็ยกขึ้นเลยอ่ะสึดดักสึดดักเหมียวหมดรู้พอๆอยู่แล้วนี่ตัดเลยสออะอะเจนเราไปยึดตัดเนี่ยอู้ไซโก้เนี่ยเต็มหมดอ่ะอะเหมียวซ้อมหมดอ่ะกอกมาเลยนี่แมงเกลีนี่อะกูอู้
อู้ซ่าอยู่นี่โลวิลินซ่าอยู่ก็เจ็ดไปมะม้องเนาะไอ้หลุเป็ดตาไอ้หลุเป็ดตาอะเคนผิดสินก็อฉินนี่อผิดเป็ดกูเค้าเนี่ยตะเกียมะมัดมีป่ะจมตะเกียกูมะมัดมีป่ะเค้าเนี่ยมาอผิดสิจมตะเกียจิ้วหลุเป็ดเลยสวยอผิดสิป่ะเบลออผิดแทนเป็ดเป้ จะมาขายอยู่ป่ะอนุปัญญาตมะได้ก็อะเคเดมีตึกลงจ้ะอะเคเดมีญาติยกที่กูยาไปเลยสุดแล้วอะเคเดมีญาติไปสุดกูก็ตะเมซาเล่มมาเลยดาอู้อนุปัญญาอนุปัญญาตมะได้หมดโหเมนซาเลยเมนซามะลุเมนซาเมนมีมะลุญาติโบเลยญาติโบญาติอลอบ่ผิดอะหลานนูจ้ะ แม้อะเคเดมีญาติยกยี้ยาเปียอะเคเดมีญาติเนี่ยไอ้ญาติอยู่ที่ลงป่ายอยู่เย็นแล้วมาတော့မဖို့ပြနိုင်တော့ဘူးဝမ်းသာပြည်ပြစ်မှာအဲ့ဒါလည်းဘာဖြစ်လဲဆိုတော့ဥရောကဒီญาติယုတ်ကိုရတယ်ဆိုတော့သမင်းစားလက်မှတ်လို့ပဲဥရောတက်တယ်တကယ်လည်းဘုန်းတော်ကြီးပါတယ်တော့ဒီအကယ်ဒမီရဖို့ဆိုတော့ဥစားတို့ဒီတသက်မှာအကယ်ဒမီမရနိုင်တော့ ได้ส่งออกมาเว้ยอเกมีญาติยกญาติโซ่แล้วตัวอ่ะมันรวยได้ญาติอยู่ป่ะกูรู้ว่าลงเนี่ยญาติยกเนี่ยปยิตตะมองอ่อนลงอ่ะดิปยิตตะก็อเมกอ่อนลงอ่ะดิสอดีญาติยกเนี่ยไม่ย่านနိုင်รู้อุษาอย่างเนี่ยแท้มาเลยทองก็ตะนี่ลึกอ่ะเอ้ยไปมาไม่ลงมาแท้ๆไม่ลงมาปั่นไป ဒီပရိသတ်ကြီးဥစားရုံနဲ့တော့ထမင်းကျွေးတာခုနေ့တောင်ဒီဥစားရုံနဲ့ထမင်းကျွေးတာထမင်းကျွေးတာအဲ့ကိုထမင်းရှင်နေကိုဆုတောင်းမြတ်တာပေးနေတာကျမ်းမာပါစေချမ်းသာပါစေလူအစ္စနာတွေတလုံးတစ်ပါးကြီးပြပါစေလုံးသမ्या ကံကြမ्या လုပ်ငန်းတွေအောင်မြင်ပါစေလို့ဥစားရုံနဲ့ဆုတောင်းမြတ်တာပို့ပေးပါတယ်ပရိသတ်အားလုံးအားလုံး